ကောသူလေအုပ်ချုပ်နေမည်တက်မဟာ၆ဒူးပလာယာခရိုင်မိချောင်းအင်းနေမည်တွင်စည်ရေးလှုပ်ရှားနေသည့်တော်လန်ရေးတက်ဖွဲ့နှင့်ကော့ဂရိတ်မြို့နယ်ရှိရန်ကုန်ကျေးရွာဘက်မှအကြမ်းဖက်ဗမာစစ်ကောင်စီတက်ဖွဲ့တို့အကြောင်းတိုက်ပွဲပြင်းထန်ခဲ့တယ်လို့တော်လန်ရေးသတင်းရင်းမြစ်ထံမှသိရှိရသည်မိချောင်းအင်းနေရာတွင်နှစ်ဖက်တိုက်ပွဲဖြစ်ပွားခဲ့မှုကြောင့်အကြမ်းဖက်ဗမာစစ်ကောင်စီဘက်မှနှစ်ဦးသေဆုံးသွားတယ်လို့ဆိုပါတယ်အကြမ်းဖက်ဗမာစစ်ကောင်စီဘက်မှအင်အားနည်းလာ၍ပင်စင်စားနှင့်တပ်ငယ်သူများအားခေါ်ရာနှစ်ကြိမ်ရှိနေပြီဟုအမျိုးခံတအူးထံမှသိရှိရသည်ပင်စင်စားတွေပြန်ခေါ်ပြီးတာဝန်ပြန်ထမ်းဆောင်ခိုင်းတာကြောင့်ထိုင်းနိုင်ငံသို့သွားရောက်အလုပ်လုပ်ကာတိမ်းရှောင်ကြသူလည်းရှိနေတယ်လို့ဆိုပါတယ်တိုက်ပွဲဖြစ်ပွားနေချိန်တွင်ကော့ဂရိတ်မြို့ရှိစစ်ကောင်စီတပ်မှအောက်ဘိုရဲဘက်သို့လက်နက်ကြီးပစ်ခတ်မှုလုပ်ဆောင်ခဲ့တယ်လို့ဆိုပါသည်အကြမ်းဖက်ဗမာစစ်ကောင်စီဘက်ပစ်ခတ်တာကြောင့်ရန်ကုန်ရွာတွင်သို့လက်နက်ကြီးတစ်လုံးကြားရောက်ပောက်ကွဲခဲ့တာရန်ကုန်ကျေးရွာသားတဦးထိခိုက်ဒဏ်ရာရရှိခဲ့တယ်လို့ဆိုပါတယ်။ဒါ့အပြင်ဩဂုတ်လ23ရက်နေ့တွင်ကိုရိုင်အကြမ်းဖက်ဗမာစစ်ကောင်စီငွေတောင်းခံကိန်းမှပြန်လာသည့်အကြမ်းဖက်ဗမာစစ်ကောင်စီတပ်ဖွဲ့တချို့ကိုတော်လန်ရေးတပ်ဖွဲ့မှစာနိုင်ပါဖြင့်ပစ်ခတ်ခဲ့တာကြောင့်သုံးဦးသေဆုံးခဲ့တယ်လို့တော်လန်ရေးတင်းရင်းမြစ်ကပြောပါတယ်။ကြုံတုံးရှိစစ်ကောင်စီတက်တော်လန်ရေးတပ်ဖွဲ့များရှော့တိုက်တုံးဖြင့်တိုက်ခိုက်မိဟုတင်းဖြန့်လို့ပြည်သူများထိတ်လန့်နေသည်ဟုသိရသည်။ကော်သူးလေအုပ်ချုပ်နယ်မြေတက်မဟာခုနှစ်နယ်မြေနဘူးဘက်မှရှိသည့်အကြမ်းဖက်ဗမာစစ်ကောင်စီတက်ခမရ948တက်တို့သည်စစ်ရေးပြင်ဆင်မှုများရှိနေသည်ဟုတင်းရင်းမြစ်ထံမှသိရသည်။ပဲခူးတိုင်းမုံမြို့နယ်မှာအကြမ်းဖက်ဗမာစစ်ကောင်စီတပ်ရဲ့လက်နက်ကြီးပစ်ခတ်မှုကြောင့်ဦးစင်းတပါးပြန်လည်တော်မူခဲ့ပြီးကိုရင်တပါးပါဝင်ကျောင်းသူကျောင်းသား6ဦးထိခိုက်ဒဏ်ရာရရှိခဲ့တယ်လို့ KNU ဗဟိုကဩဂုတ်26ရက်နေ့မှာထုတ်ပြန်ပါတယ်။ပြီးခဲ့တဲ့ဩဂုတ်18ရက်နေ့က KNU မုံမြို့နယ်လိပ်ပေါက်ကျေးရွာအနီးမှာအကြမ်းဖက်ဗမာစစ်ကောင်စီတပ်နဲ့ကရင်မျိုးသားလွတ်မြောက်ရေးတပ်မတော်တို့ကြားနှစ်ဖက်တိုက်ပွဲပြင်းထန်ခဲ့တာအဲ့ဒီတိုက်ပွဲအတွင်းအကြမ်းဖက်ဗမာစစ်ကောင်စီရဲ့အမှတ်439ခြေမြန်တပ်ရင်းကလက်နက်ကြီးပစ်ခတ်ရာကနေအိမ်ပင်သာကျေးရွာခုံကြီးကျောင်းပေါ်ကြားရောက်ပောက်ကွဲခဲ့တယ်လို့ဆိုပါတယ်လက်နက်ကြီးကြားရောက်ပောက်ကွဲမှုကြောင့်ဦးစင်းဦးဥက္ကာသာဟာဦးကောင်းမှာထိခိုက်ဒဏ်ရာရရှိခဲ့ပြီးမြို့ပေါ်သို့ဆေးကုသခံယူစဉ်ပြန်လည်တော်ခဲ့ရတာဩဂုတ်21ရက်နေ့ကလည်းအမှတ်969ခြေမြန်တပ်ရင်းကလက်နက်ကြီးပစ်ခတ်ရာကနေကျွန်းတော်ကျေးရွာစာတင်ကျောင်းအတွင်ကြားရောက်ပောက်ကွဲခဲ့တဲ့အတွက်ကျောင်းသူကျောင်းသား5ဦးထိခိုက်ဒဏ်ရာရရှိခဲ့တယ်လို့ထုတ်ပြန်ထားပါတယ်။ KNU အုပ်ချုပ်နယ်မြေမှာအာဏာသိမ်းကာလအတွင်းအကြမ်းဖက်ဗမာစစ်ကောင်စီတပ်ရဲ့လူခွင့်ရေးချိုးဖောက်မှုတွေကြောင့်ပြည်သူလူထုတသန်းနီးပါးနေရဲစွန့်ခွာထွက်ပြေးတိမ်းရှောင်နေရပါတယ်။မြန်မာနိုင်ငံအတွက်လူသားချင်းစာနာထောက်ထားမှုဆိုင်ရာနောက်ထပ်အကူအညီတွေပေးဖို့ထိုင်းကဆုံးဖြတ်ထားပြီးဒီမှန်းချက်အောင်မြင်စေဖို့လက်တွဲပေါ်တွေအများကြီးနဲ့အကောင့်ထည့်ဖော်သွားမှာဖြစ်တယ်လို့မြန်မာပြည်သူတွေရဲ့အကျိုးအတွက်ထိုင်းနိုင်ငံရဲ့အပြုသဘောဆောင်တဲ့ဆေးဆက်ပါဝင်မှုနဲ့ပူးပေါင်းဆောင်ရွက်မှုအတွက်မိမိတို့စိတ်အားတက်ရကြောင်းမှုဆောင်ညွှန်ကြားရေးမှူးလီယန်မင်းကပြောဆိုထားပါတယ်မြန်မာနိုင်ငံမှာပြည်တွင်းစစ်အရှိန်ပြင်းထန်လာပြီးနောက်ပိုင်းအိမ်ကြီးချင်းထိုင်းဟာမြန်မာဒုက္ခသည်အများပြားနဲ့ရွှေ့ပြောင်းနေထိုင်သူတွေကိုလက်ခံထားရပါတယ်။လာအိုနိုင်ငံဘီယင်ကျန်းမြို့မှာကျင်းပခဲ့တဲ့58ကြိမ်မြောက်အာဆီယံဝင်ကြီးများအဆင့်အစည်းအဝေးမှာယာယီနိုင်ငံသားရေးဝင်ကြီးမာရစ်ဂရီပေးခဲ့တဲ့အတိုင်းထိုင်းအစိုးရကမြန်မာနိုင်ငံအတွက်ဗကူတန်းတန်ဖိုးရှိတဲ့လူသားချင်းစာနာထောက်ထားရေးအကူအညီကိုဩဂုတ်26ရက်မှာထပ်မံလှူဒါန်းလိုက်ပါတယ်။ထိုင်းနိုင်ငံသားရေးဝင်ကြီးဌာနမြန်မာပြည်သူတွေကိုကူညီဖို့အာဆီယံဘေးအန္တရာယ်စီမံခန့်ခွဲမှုဆိုင်ရာအကူအညီပေးရေးစင်တာတို့အဲ့ဒီငွေကြေးအကူအညီကိုအစိုးရကိုစားပေးအပ်ခဲ့တာဖြစ်ပါတယ်။ပြီးခဲ့တဲ့ဇူလိုင်21ရက်ကနေ28ရက်အထိဘီယင်ကျန်းမြို့မှာပြုလုပ်ခဲ့တဲ့အာဆီယံစည်းဝေးမှာဝင်ကြီးမာရစ်ကအခုလိုမျိုးအကူအညီထပ်ပေးမယ်လို့ကတိပြုခဲ့တာဖြစ်ကြောင်းအစီရီကပြောကြားခဲ့ပါတယ်။အာနာသိန်းပြီးနောက်ပိုင်းမြန်မာနိုင်ငံအတွက်လူသားချင်းစာနာထောက်ထားရေးအကူအညီဖြစ်ထိုင်းကဘတ်15ဒသမ85သန်းပေးအပ်ခဲ့ပြီးဖြစ်တယ်လို့အဲ့ဒီထောက်ပံ့ငွေတွေကိုကုလသမဂ္ဂအေဂျင်စီတွေနဲ့နိုင်ငံတကာကြက်ချေနီအဖွဲ့တို့လိုမြန်မာနိုင်ငံရှိလက်လန်းမီဖို့ခက်ခဲတဲ့ဒေသတွေမှာနေထိုင်သူတွေစီအကူအညီပေးဖို့နိုင်ရေးစင်တာရဲ့ကြိုးပမ်းမှုတွေအတွက်အခုအကူအညီကအထောက်အကူဖြစ်စေနိုင်တယ်လို့ထိုင်းဘက်ကပြောပါတယ်။တောင်ငူခရိုင်ဓာတ်တော့မာလာကုန်းတ
ตายากงโดนเป็นเงื่อนไขเสียจีกูล้อเสียลาลูมิอาโรบูยาดาเดียวเสียจีกูเสียลาเวลาแล้วไม่มาพิจารณาเลยตัวเองก็ไม่รู้เนี่ยในยังต้องยังนี่มาปุ๊บว่าวิจารณ์ด้วยเลยตัวก็ไม่รู้จีก็นี่มาตัวเองนั่งคุยกันนี่ชอบตัวเองเนี่ยดูบ้าเลยทุกอย่างจำเป็นมาสุดก็ เสียจีน้าเป็นเจ้าหมาตัวพิจารณาดูหมาโก้เห็นเลยที่ตามยิบจิกขมุมยาลูกสาวนี่ตัดผิดแต่ส่งตัวอีมีตาสูมาหลังเกาอยู่ยังลาดูจิกขมุมยาเสียจีเดียดน้าเป็นถ้าเราเจ้าอุศรุ่นจำเป็นมาสุดก็ปิดตัวกวยจะเพื่อหูสุดสวยจิตตะขยันดูจิตตะขยันชูสีนี้จังจิตตะรุ่นตรียิมยิมยาอย่าตียาดี ปกติเราสั่งไปกันเลยก็นับภาษาเยอรมันไปสู่โลกชาวมุมยาโลกสองนี้ด้วยจำเป็นมาสิ่งสิ่งก็ถ้าเราเจออาวุธกิมมุนชงเจออาวุธมาเสียจีมิวดูลาดีและมาจีกูไปอยู่เช่นตอนตัวลาดูมีอาพิมพ์ไปทาจีพิจิเห็นไหมนี่ก็ที่จำเป็นมาสิ่งสิ่งก็ต้องมีมานี่อยู่เสียจีน้าเป็นสิ่งเจออาวุธเรื่องจะเปลี่ยนเลยลูกในมีโลกชาในดีอันเดียว เสียงยามาดูเรื่องเจียวในอินโดเป็นจ้าดูชูไม่ที่เดี๋ยวสมุชิลาตัดเพี้ยที่ตาเรื่องเรียนยิมยาอย่าตัวลายเสียชาลงจมูกมือสีดอเนธาเลพิจิเหตุคู่อโกลาปัตมาอปะกะจำเป็นมาสิ่งสิ่งเนตโดนยิ่งเดียมยาเกี่ยมงชงเจียวอุสุอัตรีนับเพี้ยเข้ามุพิบวายมาสาวีจำเป็นมาสิ่งเด็กกะนั่นจีเพี้ยเข้ามุเนเสียจีเดียดอัตรีเสียโลกชามุมยาเพี้ยเจสังเวียเลียสีดีอัตรีเกี่ยมงชงดูเรื่องประกันเว้น นี่แตงกูซาชิดีเจียวรูมาที่ตาแข็งนั่งทางจอบิลุยาดูช่างเต็งเกียดีถ้าป้าเชนีเรียนปีเกดีอเป็ดด้วยกันถ้าเราเจียวอุสุไปไหนปุ๊บว่าตีสงนี้ตัวมีตาลองตาลองด้วยสียาบีตีสงดูมาเสียจีดูเสียเวทลาดูที่ตาแข็งมีตาพิจิตรหูนิสติเสียจีที่ตาแข็งมีตาตัวกับเบียดี มีมิวพูนี่นี่ตาตาหลังน้องมาเกาเยบูเอลูเวมาเกาเยเรหลังนี่สีดีเลยเอเยตารีลูพยายามมาเวทับเบเมตุลูจำเป็นมาสิ่งนี้เนกาโรตุเรนูเป็นคนเกวรูจะลาเรตุเรโกกิดูกาเวยเตนี่เนเป็นตั้งแต่ปีเล่าตาเสกุยนี่เล่ากาเลกิดูกาเวยเตสูบีจิตตะไลดารีจาเรหูสับเบียดี มุ่งยินเนี่ยพี่เลี้ยงอยู่เนี่ยเท้าเยจีอยู่อะไรจำเป็นมาสิ่งสิ่งเดียวนั่นจีพิคหมูจังคลีเงี้ยเดือบเอาไว้เอเยตาบิดูนั่วที่ไกลเดียร์ยาสีเกลือดีตาแข็งเลยก็เปลี่ยวว่าเลยพี่เกลือโอ้ก็เนี่ยเสียเท้าเย็นเนี่ยนี่เลยเดินหายเชิงแข็งก็พี่เลี้ยงต่างบ่มาแต่สวยทารีแม่ชิดเชลินแต่ยังอันนี้แต่เป้ไม่ใช่เว้เท้าเยจีอยู่อะไรนั่นจีลีลงทำเนี่ยพิคเข่า นั่นจีพิคหมูจังเท้าเยจีอยู่นี่แต่กูเนี่ยอยู่มังวิงกูกูเนี่ยแต่ตรงเสียอยู่ที่ตาแข็งมีตาจะอู้จีซาที่แม่เดียร์ยาสีเกวาร์เลยจำเป็นมาสิ่งสิ่งเดียร์นั่นจีพิคหมูอัตรีที่ตาแข็งนี่เองนั่งลงจะสีเกดลูที่ไกลเดียร์ยาสีดูเรโกโรบิลินเซยองเนี่ยแต่ทงเซยองแทนผู้สังกูตาไปทาร์เรลูตียาวาร์เลยจำเป็นมาสิ่งสิ่งเดียร์นั่นจีพิคเคเรเท้าเยจีอยู่ก็ที่ตาแข็งวิฮะอาณาติงกาลาอัตรีมาจากน่าสุดลูเนี่ยส่งขวาทบีเต็งเสีย
Yaminya Fedre in Asu Teye, seeing Kanza Ayap. Ikere Zulaina Adrin, Mungine Ma, Jampa Bama Sikong Si Teye, Lukun Ye Chopa Murija. A yet done is set the oo, Tapia Kanayabi, don't set the oo, Tikai Daya Yashi Gavare. မြောက်ရီကော့ကရိတ်လှိုင်းပွဲကြအင်းစိတ်ကြီးစသည့်မြို့နယ်များတွင်ရေကြီးရေရှမ်းမှုဖြစ်ပွားခဲ့သည်မြောက်ရီမြို့တွင်အသက်30အရွယ်ကလေးငယ်တအူအပါအဝင်အမျိုးသားနှစ်ဦးရေနစ်တိတ်ဆုံးခဲ့သလိုကြိုက်တုံမြို့တွင်လည်းအမျိုးသားတအူနေနစ်တိတ်ဆုံးမှုဖြစ်ပွားခဲ့ဘူးသည်တန်လွင်မြေရေတက်လာသည့်အတွက်ကရင်ပြည်နယ်ဖားအံမြို့အတွင်းနှင့်နီနာကျေးရွာများတွင်ဩဂုတ်23ရက်နေ့တွင်တတိယအကြိမ်မြောက်ရေပြ
ยี่เจ้าแม่วิญญาณลาดลูยี่นี่บ้านเจียวอาจจะช่วยเลยโอ้กูนี่เสียงอาเยนี่มาสายยี่เดียนเลยสัตว์วิญญาณลาบียี่จีมูเนี่ยเงียบเฉพาะในที่หูที่ตาเขมยาทำมาตียาดียี่ก็จะพี่เปลี่ยนจัดจังยี่นี่เขาเล่าต่อยี่มันจีรอบุเทนเนี่ยยี่เปลี่ยนจัดลาโรจะสีตัวเรศบารีสาธุเปลี่ยนสายผู้เสมาพี่เดียบู
อาจารย์พัชกังสีมูลีวัตานีสลาเบรานยุจามูอุซิธานาเนเซคุณยานีทุบยันทาเจียและชีตันลุยมีเยดีพันแอมยูอีโซยิมะคุณยาเดเซซินดีมีดาอัตตุเนปีแค่จอลงยาวชีเนบีพิตโลนาเดียจวนตะปีแค่มิตรลานายดีหูแต่เรนทุบยันทาดี พันแอมยูเนรินปีเกดีสุไลลาปัทมาอับปัตรินเจนยคุโอโกลาปัทมาอับปัตรินเลช่องเยมีเยเยจีเยเชมูจังเจียวอัมยาปยาเยจีกาไซบิวทาดีมูซบาอัมยาปยาเจสีตัวบีเปียนไซเยมีเนบัยเลดโชนายเยเซจีเนเซพิติอัตรและชีเฉิงทีสาธุซบาอัมยาเปียมาไซนายดีหูตียาดี